हाड़ी घर छुआ नहीं पड़ीगिरी एंठेगिरी करू हो सब सब सभापति को ऑर्डर अछि डेंगुरा खंडे दवा में बाबा हे सुनो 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 आज हम बड़ बड़ गाँव रे दंड नृत्य होबा को जाउ अछि अब ए दंड नृत्य रे जो भाई गंडगोल करी नुआ नुआ गुठी घर रही से गुठी घरे पूरे फुकी दिया कि हो डेंगुरा काम तो सला झाड़ू टिके मार देबा बाजा की होबे जानछु जेहिता की दिगी दाग दाग दिगी दाग दिगी
ଭଲ ଅଛନ୍ତି ତ ଖୁସି ତ ହେ ମୁତେ ଓ ନମ କିଏ ସେ ଡାକୁଛି ମୁଣ୍ଡା କସୁଣି ଭାଇ ଆସିଛି ହେ ମତେ ଓ ନମ କିଏ ସେ ଡାକୁଛି ମୁଣ୍ଡା କସୁଣି ଭାଇ ଆସିଛି মতে চুছাটারে গিয়ে চুছাটারে গিয়ে সে পটগা মুন্ডরে মজো সুরি সবরে মতে চুছাটারে গিয়ে রাখছি লো চুছাটারে গিয়ে রাখছি মতে চুছাটারে গিয়ে রাখছি লো চুছাটারে গিয়ে রাখছি रही खाली सदाले ठोकुथिले हबनी ठीक है हम बड़ कोन कहला कोन कहले सुनुगा हेडा अबे हेडा आइबे बड़ बड़ कहबो हेडा कहले कुटी दे जिबे हैला एटा शिक्षा दम ଆମର ହାଡି ପାଟରେ ମୁଗ୍ଧ ହୋଇ ବଡ଼ ବଡ଼ର
অপুদয়ের সুরেশ ভাই সুরেশ পুরস্কার করেছেন ধন্যবাদ অনুষ্ঠান দর্শন रही जाए खाली ठुकु थुई आम बड़ बड़ पिला को टिके मद विषय आख्यान देवाक पड़िबो ना हां करी ना रूसा रेडी तो हम मद गंजे खाइली तो घुमी पानी पीले ये जुबी हेलो नहीं मते तो पुहाड़ी किए रखी नो पुहाड़ी किए पुहाड़ी किए रखी नो पुहाड़ी किए रखी मते तो प्यारे किएरा हे बोधने को पटे এই পড়ে हे पटे मते काया काया खाऊ दे কায়া করে জমা করে समतो सुना काया সেইগুলো তো হইও বেশি মানে ভালো ছেলে এরা মাল পাল খাইবি কইলা হবনি আর দিয়ে বলে নিজে করে মাল এই সরকার মতে দিতে পারবে হ্যাঁ তুই কি করবি এ তো মাল খাইতে কিছু কই পারিবু হ্যাঁ আম আত্ম হ্যাঁ কইলে হবে কইলো সব সব খজুরি তারি ভজা ঘর গোটা গোটা ওড়িয়া সুধি মারি গোটা গোটা ওড়িয়া সুধি মারি हाँ वो मो जानी थिला भी तो ଆଉ ସମାଜର ଆଉ କେହି କିଏ ଭଦ୍ରବାବୁ ଖାଉଛନ୍ତି କିଛି କହିପାରିବି मतलब तो हाँ କେହି କି ଖାଉଛନ୍ତି ନାହିଁ କହିପାରିବି आजिकाली ब्राह्मण तो सा सुंठी घरे कोलेड़ी बसा
ବାବୁ ଆଉ ଈଶ୍ୱର ପାର୍ବତୀ ଆସି ଈଶ୍ୱର ପାର୍ବତୀ କିଏ କରିବେ ରାସ୍ତା ସଫା କରିବାକୁ ପଡିବନି ରାସ୍ତା ସଫା କରିବାକୁ ପଡିବ ଆଉ କଣ ଯେ ମୁଁ ତ ଆଉ କରୁନି କରିବାକୁ ପଡିବ ନା ଆଉ କେମିତି କରିବ ନା ତ ନା ପ୍ରଧାନ ମୁଁ କେଡ଼େ ବଡ ଚାକିରି ପାଇଲି ମୁଁ ଆହୁରି ରାସ୍ତା ସଫା କରିବି କି ଜମା ହବନି ହାଁ ଘରେ ଆଉ କେହି ଅଛନ୍ତି ଘରେ ଅଛନ୍ତି ମୋର ଡବଲ ଇଞ୍ଜିନ ଡବଲ ସରକାର ଆଉ ହେଲେ ଡାକିବାକୁ ପଡିବ ପଛରେ ମାଇକିନା କହି ଡାକବା ପୂର୍ବାଗ କଲି ବେଲ ଚିପା ମହାଣ୍ଡେ ନା ହଉ ଏଇଠି ହଠାତ୍ ଡାକିଲେ କଣ ମାଇକିନା ହରିଆଣି ମାଇକିନା ଶୁଣବ ହଉ କଟି ଗଲେ ଚିନ୍ତାରେ ଚିପୁଛି ହେଲେ କେଡ଼େ ଚଳି ନା କହୁଛ ପ୍ରଧାନ ମୋ ଘର ମୋ ଇଚ୍ଛା ମୋ ଚିପା ତମର ତମର ହାତ ହଉ ମୋର ବ୍ୟାଟେରୀ ଡେଲି ପଇସା ଦେ କିରା ହେଇଛି খুব উড়ি যাଉଛି ଆଉ ଥରେ କଣ ରହିଯାଅ କରେଣ୍ଟ ଅଛି କି କରେଣ୍ଟ କହିଲ ଯେ ଦେଖିକି ହଉ ରେଡି କ୍ୟାସିୟର ମଧ୍ୟ ହେ ଶୁଣୁ ସୁଇ କାମ ନାହିଁ ତାକୁ ବାଗେଇନା ଡାକିବାକୁ ପଡିବ ସୁଇ କଥା ବାଗେଇନା ଚିପାଚୁପି ହଉନି ଆମର ଅପରେଟର ତ ଖରାପ ଆଉ ତତେ ନହେଲେ ପାଟିରେ ହେଇନା ପୁରେଇଛି ଯେ ହଁ ହଉ ଠୁକ କଲ রসমলাই তোগে রাস্তা কে তোতে হলাই হায় মামা বলে যাবো রসমলাই ଆଉ ଥରେ ମାର ପକବ তোগে রাস্তা কে তোতে হাত হলাই